ଯେ, ମାନେ ପାଣି ଆନବା ଲାଗି ନା ଯିବା ଯେ। ନାଇଁ, କୋଉଡ଼ା ଏ ସବୁ। ଆର୍ ସାଙ୍ଗମାନେ, ଦେଖି ନେଇ ପାରୁଛେ, ଏବେ ମାନେ କଲସ୍ ମନ୍ ଧରିକରି ଯେନ୍ ଭଉଣୀ ମନ୍ ତ ଏବେ ପାଣି ଆନବା ଲାଗି କିନା ଯିବେ, ଏଇ ମନ୍ଦିର ପ୍ରତିଷ୍ଠା କରବା ଲାଗି। ତ ଏଇ ପାଣି କେନ୍ତା କରି ଆନବା ଅଛେ, କନ୍ ଲାଗଲେ ଆନବା ଅଛେ, ତ ଏମିତି କଣ୍ଟିନ୍ୟୁ ଯୋଡ଼ି ରୁହା ଭିଡ଼ିଓ ଶେଷ ଯାଏଁ ଦେଖା, ତୁମକୁ ସବୁ ଦେଖାବ। ତ ଦେଖି ପାରବା ଯେ ସେମାନେ ନୂଆ ନୂଆ ଶାଢ଼ୀ, ନୂଆ ନୂଆ କଲସ୍ ଧରିକିନା ମାନେ ଚାର୍ ପାଞ୍ଚ ଲୋକ୍ ଅଛେ, ପାଞ୍ଚଟା ଭଉଣୀ ମାନେ ସବୁ ଏମନ୍ ମାନେ ପାଣି ଆନବା ଏବେ, ତ ଏମାନେ ଏକା ବୋହିକିରି ଆନବେ। ତ ସାଙ୍ଗମାନେ, ଫାଇନାଲି ଏବେ ଆରମ୍ଭ ହେଇଗଲା ଯୋଉଠି କଳସ ଯାତ୍ରା, ଯୋଉ ପାଣି ଆଣିବାର। ତ ଏବେ କୋଉଠି ଯାଉଛନ୍ତି ପାଣି ଆଣିବା ପାଇଁ, ତ ଭିଡ଼ିଓ ମାଧ୍ୟମରେ ଆପଣମାନଙ୍କୁ ଦେଖେଇବି। ତ ତେଣୁକରି ଆପଣମାନେ ଆର୍ ଦେଖିଥିମା ଯେ ମାନେ ଅଲେଖ ମହିମା ଯେନ୍ଟା ଭଜନ ମାନେ ଇଏ କରବା, ତ ଏଇଟା ଫାଷ୍ଟ ଇଏ କରାଯାଇଛେ। ଆର୍ ସାଙ୍ଗମାନେ, ଦେଖିନେବା ଯେ ମାନେ ଦେବାଦେବୀ ମିଶା ଯାଇଛେ, ପାଲିକି ଯାଇଛେ। ତ ଏଇ ସଙ୍ଗେ କଣ୍ଟିନ୍ୟୁ ଆମର ମା ଭଉଣୀ ମାନେ ସବୁ ଯିବେ। ତ ପାଣି ଆନବା ଲାଗି ନା ଏମିତି କଣ୍ଟିନ୍ୟୁ ଯୋଡ଼ି ରୁହା। ଆର୍ ଏ ଗାଇସ୍, ଦେଖିନେବା ଯେ କି ମାନେ ଏବେ ଘରନୁ ବାହାରଲା, ଆର୍ ମାନେ ପାଣି ଆନବା ଲାଗି ନା ଯିବା ଯେ। ତ ଗାଇସ୍, ଦେଖି ପାରଲାସ୍ କି ମାନେ ଯେନ୍ଟା ଇ ଜିରାଗୁଡ଼ା, ଗାଉଁଟିଆଗୁଡ଼ା, ଯେନ୍ ଦେବାଦେବୀ ମାନେ ଯେନ୍ ମନ୍ଦିର ପ୍ରତିଷ୍ଠା କାଜେ, ତ ପାଣି ଆନବା ଲାଗି କିନା ଯିବେ, ତ ଏମିତି କଣ୍ଟିନ୍ୟୁ ଯୋଡ଼ି ରୁହା। ତ ଦେଖି ପାରୁଥିବ ବାସ୍। ଆର୍ ଆମର ଏସବି ଭାଇ ବାଟ ପୁରା ଲାଗି ପଡ଼ଲା ଯେ। ଏମିତି ଆପଣମାନେ ଭ୍ଲଗ୍‌ରେ କଣ୍ଟିନ୍ୟୁ କରନ୍ତୁ। ଦେଖି ପାରୁଥିବ, ସେମିତି ମାନେ ସବୁ ଜାଗାନେ ଗୋଡ଼ମନ ଧୁଆ ଯାଇଛେ। ତ ଏମିତି ମାନେ ତ ସାଙ୍ଗମାନେ, ଦେଖିନେବା ଯେ ମାନେ ଏଥି ତାକର ଇଏ କାଇଁ କାଇଁ କରାଯାଇସି। ତ ଏମିତି କଣ୍ଟିନ୍ୟୁ ରୁହା। क्या कमाल है भाई। ଖରା ହେଇଛି ଭାଇ, ମାରୁନି ଗୋଟେ। ଆରେ ଗାଇସ୍, ଦେଖିନେଲା ସିନି ମାନେ ଜନେ ଏବେ ମାନେ ଏଇଟା ହେସି ପୋଖରୀ ଗୋଟେ କାଛେ, ମାନେ ବନ୍ଧଟା। ତ ଏଇ ବନ୍ଧ ନୁ ଏକା ପାଣି ଉଠେ ଭାଇ। ତ ଏଇ ଲଗେ ଅଲରେଡ଼ି ଖେଟା ଗଲା ଅଛି, ଦେଖି ପାରୁଥିବ ବାସ୍। ଆମର ଏସବି ଭାଇ ତ ପରାଇ ପରାଇ ବୁଲଛେ ଭାଇ ମାରନ୍। ଗାଇସ୍, ଦେଖିନେବା ଅଛି ଅଲରେଡ଼ି ମାନେ ବନ୍ଧ ନେ ଏବେ ଏଥିର୍ ପାଣି ଏକା ନିଆ ଯାଇସି। ତ ଦେଖି ପାରବା ସେ ଗୋଟେ ରାଉଣ୍ଡ ଲେ ବାଟେ ପୁରା ବାହାରଲା। ଆର୍ ଏମିତି ଅଛି ଗୋଟେ ରାଉଣ୍ଡ ପୁରା। ଏ ବାଟଲେ ମା ବହିନ ମାନେ ସବୁ ଆସବା ଅଛି। ଆର୍ ଏ ବାଟଲେ ମିଶା ଅଛି। ଆର୍ ଏ ସାଇଡ୍ ନେ ଅଛି ବଜା ବାଲା। ଆର୍ ଦେଖି ପାରୁଥିବ ବାସ୍, ଇ ଲଗଲେ ଏକା ମାନେ ପାଣି ଉଠା ଯାଏସି। ତ ଇ ଲଗଲେ ମାନେ ପାଣି ଉଠେଇ କରି ମାନେ ଯେନ୍ଟା ନିଆ ଯାଏସି, ତ ତାକର୍ ନୂଆ ମନ୍ଦିର ଇଏ ନି। ଆରେ ଦେଖି ନେବାଚେସ୍, ଫାଇନାଲି ମାନେ ଯେନ୍ଟା ମାନେ ତାକର କଳସ ନେ ମାନେ ଇତି ପୂଜା କରାଯାଏସି ଲଗେ, ତାପରେ ଯାଇକିନା ମାନେ ଆଁଲା ମୁନ୍ଦି, ସିନ୍ଧି ମୁନ୍ଦି କାଏ କାଏଟା କହେବାଏ। ତ ଏ ସବୁ ଜିନିଷ୍ ଦେଇକରି ତାର୍ ପଛେ ପାଣି ଉଠାବାଏ। ତ ମାନେ ଜଲ କାମନି ପାତାଲ କାମନି ବୋଲିକରି କହେବା। ତ ଏମିତି ସବୁ ଏ ସିଷ୍ଟମ୍ କରିକିନା ଏଠି ଉଠା ଯାଏସି। ତ ଉଠାଇ କରି ମାନେ ପାଣି ଉଠାଇବା ବଲବାଟା। ତ ଜଣେ ଏ ଭଉଣୀ ମାନେ ବୋହି କରି ଆଇଲା ଯେ, ତ ଏ ଭଉଣୀ ମାନେ ଏକା ବୋହି କରି ଯିବା। ଆରେ ଗାଇସ୍, ତ ଜାନାସ୍ ତ ନୂଆ ନୂଆ ଜାଗା ନେ ନୂଆ ନୂଆ ନିୟମ ମନ ରୁହେ। ତ ଏଇଟା ହେଲା ମାନେ ଯେନ୍ଟା ଜିରାଗୁଡ଼ା, ଗାଉଁଟିଆଗୁଡ଼ା। ତ ଏଇ ଗାଉଁଟିଆଗୁଡ଼ା ବୋଲେ ଆମର ଚିଙ୍ଗିଡ଼ିଗୁଡ଼ା ଗାଉଁଟିଆଗୁଡ଼ା ବୋଲତେ ନାଇଁ କୁହା। ତ ଏଇଟା ହେଲା ଜିରାଗୁଡ଼ା, ଗାଉଁଟିଆଗୁଡ଼ା। ତ ପ୍ରାୟ ଦେଖି ନେବା ଯେ ବହୁତ ଲୋକ ଅଛେ ତି ବାଟେ, କାହିଁକି ବନ୍ଦ ଇରିନ୍ ମିଶା ସବୁ ବସିକରି ଇଏ କରି ଦେଖବା ଅଛି, ପାଣି ଉଠାବା ଦେଖି ପାରବା ଅଛି। ଆର୍ ଏମିତି ଗୋଟେ ରାଉଣ୍ଡ ଅଛି, ତି ବାଟଲୁ ମିଶା ଅଛି। ତ ଏମିତି କଣ୍ଟିନ୍ୟୁ ଯୋଡ଼ି ରୁହା। ଏଇ ତ ମନ୍ଦିର ପ୍ରତିଷ୍ଠା। ତ କେନ୍ତା ଲାଗ୍ସି? ତ ଭିଡ଼ିଓ ଯଦି ଭଲ୍ ଲାଗ୍ସି ବୋଲେ କମେଣ୍ଟ କରବାସ୍। ଆହୁରି ଆମର ଚ୍ୟାନେଲ୍ ନେ ଯଦି ଆଇବାସ୍ ଯେ ନୂଆ ଭାଇ ବୋଲେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବାସ୍। ତ ଏଇ ଜିରାଗୁଡ଼ା, ଗାଉଁଟିଆଗୁଡ଼ା କାଜେ ଗୋଟେ ପ୍ୟାରା ସା ଛୋଟିଆ ଗୋଟେ କମେଣ୍ଟ କରବାସ୍, ଭଲ୍ ଲାଗି ରହୁସି ବୋଲେ। ତ ଚାଲା କଣ୍ଟିନ୍ୟୁ ରା, ଏ ବାଟେ ମାନେ ପାଣି ଉଠାଇବାଟା ତୁମକେ ଦେଖାଇବି ଆରି। ଆର୍ ଦେଖି ନେବା ଅଛି, ସାଇଡ୍ ନେ ମିଶା ଅଛି ତେନ୍ତି ଲୋକ୍ ପୁରା ବସି ଦେଲା ଯେ ଏଇ ବାଟେ ମାନେ ଜାଗା ନିଆଏ, ପୁରା ଛିଡ଼ା ଉଠିକି ରାଜେତ୍। ରାଇଟ୍ ସାଇଡ୍ ନେ ଆମର ବୁଛିଆ ବାଜା ମନ ବାଜାବା ଅଛି, ବୁଛିଆ ଭାଇ ମନ। ଆରେ ସାଙ୍ଗମାନେ, ଦେଖି ନେବାଚିସ୍ କି ମାନେ ପାନା ପାଣି ମିଶା ଦେଇକରି ମାନେ ଜନି ପାଣି ଉଠା ଯାଏସି। ତ ଦେଖି ନେବାଚିସ୍, ବୁଝିଆ ଭାଇ ମାନେ ସବୁ ଆଛେ। ଶ୍ରୀ ଗୁରୁ ମହାବ୍ରହ୍ମ ମହିମା। ମହାପ୍ରଭୁ ଦୟା କର, ମହାଗଙ୍ଗା ଦେବୀ ମହାପ୍ରଭୁ ଅନ୍ତର୍ଯ୍ୟାମୀ ଦୟା କର, ପବିତ୍ର କର ମହାପ୍ରଭୁ। ଯୋଉ କାମରେ ଆସିଛୁ ମହାପ୍ରଭୁ, ସେ କାମ ପରିପୂର୍ଣ୍ଣ କର, ବ୍ରହ୍ମ ମହିମା। ପାତାଳେ ବସିକି ମନ୍ତେ ଦେବଗଣ ସଙ୍ଗେ ଇନ୍ଦ୍ର ଚନ୍ଦ୍ର କୁବେର ବରୁଣ ଦଶ ଦିଗପାଳଙ୍କର ଆଜ୍ଞା ହଉ ମହାବ୍ରହ୍ମ ମହିମା। ଚାରି ଦିଗ ଚାରି ମହିମାଙ୍କର ଆଜ୍ଞା ହଉ ମହାବ୍ରହ୍ମ ମହିମା। ପାତାଳେ ବାସିକିଙ୍କର ଆଜ୍ଞା ହଉ ମହାବ୍ରହ୍ମ ମହିମା। ସାତ ବହିନୀ ଜଳକାମିନୀଙ୍କର ଆଜ୍ଞା ହଉ ମହାବ୍ରହ୍ମ ମହିମା। ସର୍ବଦୃଷ୍ଟାରି ଶାନ୍ତି ହଉ ବ୍ରହ୍ମ ମହିମା। ଯା ନା। ଇ ବାଟେ ବଡ଼ାଇ ମାନେ ବୁକେ ଲାଇଟ୍ ମାରିଛି। ସବୁ ଲୋକ ଓହ୍ଲେଇ ଦେ। ନାଇଁ କବଡ଼ା ଏ ସବୁ। ଆଦର ସାଉଣ୍ଡ ନାଇଁ ଅଛେ। ଅତକି ହେବେ। ଗାଇସ୍, ଦେଖି ପାରଲାସ୍ କି ମାନେ ଯେନ୍ଟା କି ଆମର ଗାଉଁଟିଆ ଜିରାଗୁଡ଼ା। ତ ଏଇ ଆମର ମା ଭଉଣୀ ମାନେ ସବୁ ଆସିକରି ଜନି ବନ୍ଧ ନେ ମାନେ ପାଣି ଉଠେଇକରି ନେବାଟା। ତ ଦେଖଲାସ୍ ତ ଆହୁରି ତମକେ ସେକେଣ୍ଡ ଭିଡ଼ିଓ ନେ ଆହୁରି ଦେଖାଇସି ଜନି ଲାଗଲେ ପାଣି ଉଠେଇକରି ନେବାଟା। ତ ପାର୍ଟ 2, ପାର୍ଟ 1 କରିକିନା ଭିଡ଼ିଓ କରାଗଲା ଅଛି। ନୂଆ ଆସବା ଭାଇ, ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାସ୍, ଆର୍ ଭିଡ଼ିଓ ଯଦି ଭଲ୍ ଲାଗିସି ବୋଲେ କମେଣ୍ଟ କରବାସ୍। ତ ଆମର ଭିଡ଼ିଓ ସଙ୍ଗେ ଏମିତି କଣ୍ଟିନ୍ୟୁ ଜୁଡ଼ି ରୁହା। ତ ଚାଲ, ଆର୍ ନେକ୍ସଟ ଭିଡ଼ିଓ ଦେଖା ହେସି ତମକେ ଆହୁରି।